መጽሐፈ ነገሥት ካልእ ምዕራፍ 18። ወአስተፋቀዶሙ ዳዊት ለሕዝብ እለ ምስሌሁ ወሤመ ላዕሌሆሙ መሳፍንተ ወመኳንንተ። ወፈነዎሙ ዳዊት ለሕዝብ ሣልስተ እዴሆሙ ምስለ ኢዮአብ ወሣልስተ እዴሆሙ ምስለ አቢሳ ወልደ ሶርያ እኁሁ ለኢዮአብ ወሣልስተ እዴሆሙ ምስለ ሴቲ ጌትያዊ። ወይቤሎሙ ዳዊት ለሕዝብ እመጽእ አነሂ ምስሌክሙ። ወይቤልዎ ኢትምጻእ እስመ እመ ጐየይነ ኢይተልወነ ልቦሙ እስመ አንተ ከመ ኵልነ ከመ እልፍ። ወይእዜኒ ይኄይሰነ ሶበ ትሄሉ ለነ ውስተ ሀገር ከመ ትርድአነ ረድኤተ። ወይቤሎሙ ንጉሥ ኵሎ ዘእኤድመክሙ ቅድመ አዕይንቲክሙ እገብር። ወቆመ ንጉሥ ኀበ አንቀጸ ሀገር ወወፅኡ ኵሉ ሕዝብ በበ100 ወበበ100። ወአዘዞሙ ንጉሥ ለኢዮአብ ወለአቢሳ ወለሴቲ እንዘ ይብል መሐኩ ሊተ ወልድየ አቤሴሎምሃ። ወኵሉ ሕዝብ ሰምዑ እንዘ ይኤዝዞሙ ንጉሥ ለኵሉ መላእክት በእንተ አቤሴሎም። ወወፅኡ ኵሉ ሕዝብ ውስተ ገዳም ወተቀበልዎሙ ለእስራኤል ወተቃተልዎሙ በውስተ ሐቅለ ኤፍሬም። ወወድቁ በህየ ሰብአ እስራኤል ቅድሜሆሙ ለሰብአ ዳዊት። ወኮነ ዐቢይ ቀትል በይእቲ ዕለት ወሞቱ 2000 ብእሲ። ወተዘርወ ቀትል ውስተ ኵሉ ምድር ወበዝኁ እለ ሞቱ በበድው እለ ጐዩ እምእለ ተቀትሉ በኵናት ይእተ አሚረ። ወተራከቦሙ አቤሴሎም በቅድሜሆሙ ለሰብአ ዳዊት ወለአቤሴሎምሰ ይጼአን ዲበ በቅሉ። ወቦአ ውእቱ በቅል ታሕተ ዕፅ ዐቢይ ወተሰቅለ ርእሱ በዕፅ ወተሰቅለ ማእከለ ሰማይ ወምድር ወኀለፈ በቅል እምታሕቴሁ። ወርእዮ አሐዱ ብእሲ ወአይድዖ ለኢዮአብ ወይቤ ርኢክዎ ለአቤሴሎም ስቁለ በዕፅ። ወይቤሎ ኢዮአብ ለውእቱ ብእሲ ዘአይድዖ ናሁ ርኢኮ ለምንት ኢቀተልኮ ውስተ ምድር ወእምነጻኅኮ ወእምወሀብኩከ አነ 10 ብሩረ ወዘትቀንት አሐደ። ወይቤሎ ውእቱ ብእሲ ለኢዮአብ ወሶበ 1000 ሰቅለ ብሩር ትደሉ ሊተ ውስተ እዴየ እምኢያውረድኩ እዴየ ላዕለ ወልደ ንጉሥ እስመ ለሊነ ሰማዕነ በእዘኒነ እንዘ ይኤዝዞሙ ንጉሥ ለአቢሳ ወለሴቲ ወይብሎሙ ተዐቀቡ ሊተ ወልድየ አቤሴሎምሃ ወኢትግበሩ ሰይአ ወሕሡመ ላዕለ ነፍሱ ወኵሉ ቃል ኢይትረሳዕ እምኀበ ንጉሥ ወአንተሰ ትቀውም ቅድመ ንጉሥ። ወይቤ ኢዮአብ አነ እገብር ዘንተሰ ወአኮ ከመዝ ዘእገብር ቅድሜከ። ወነሥአ ኢዮአብ ሠለስተ አሕፃ ውስተ እዴሁ ወነደፎ ቦሙ ለአቤሴሎም ውስተ ልቡ እንዘ ዓዲሁ ሕያው ወሀሎ ማእከለ ዕፅ። ወዐገትዎ 10 ደቀ ኢዮአብ እለ ይጸውሩ ንዋየ ሐቅሉ ወረገዝዎ ለአቤሴሎም ወቀተልዎ። ወአንፍሐ ኢዮአብ ቀርነ ወሜጦሙ ለሕዝብ ከመ ኢይዴግንዎሙ ወኢይቅትልዎሙ ለእስራኤል እስመ ወሐኮሙ ኢዮአብ ለሕዝብ። ወነሥኦ ለአቤሴሎም ወወገሮ ውስተ ጸድፍ ዐቢይ ወውስተ ማዕምቅ ዘውስተ ገዳም ወአቀመ ህየ ሐውልተ እብን ዐቢይ ጥቀ። ወኵሉ ሰብአ እስራኤል ጐዩ ወአተዉ ውስተ አብያቲሆሙ። ወአቤሴሎምሰ ነሥአ ወአቀመ ሐውልተ በሕይወቱ በቈላተ መንግሥቱ እስመ ይቤ አልቦ ሊተ ወልድ በዘቦቱ ይዜከር ስምየ። ወጸውዕዋ ለይእቲ ሐውልት በስሙ ወሰመይዋ ሐውልተ እደ አቤሴሎም እስከ ዮም። ወይቤ አኪማኦስ ወልደ ሳዶቅ እሩጽኑ ወእዜንዎ ለንጉሥ ከመ ፈትሐ ሎቱ እግዚአብሔር እምእደ ፀሩ። ወይቤሎ ኢዮአብ ኢኮንከ ብእሴ ዜና አንተ ዮም በዛቲ ዕለት ወትዜኑ በካልእ ወኢትዜኑ ዮም በዛቲ ዕለት በእንተ ወልደ ንጉሥ ከመ ሞተ። ወይቤሎ ኢዮአብ ለኩሲ ሑር ወዜንዎ ለንጉሥ ኵሎ ዘርኢከ። ወሰገደ ኩሲ ለኢዮአብ ወወፅአ። ወደገመ ዓዲ ብሂሎቶ አኪማኦስ ወልደ ሳዶቅ ለኢዮአብ እሩጽኑ አነኒ ወእትልዎ ለኩሲ። ወይቤሎ ኢዮአብ ለምንት ትረውጽ ወልድየ ግባእ እስመ ኢትከውነከ ዛቲ ዜና ለበኵዔትከ እመ ሖርከ። ወይቤሎ ምንትኑመ እመ ሮጽኩ። ወይቤሎ ኢዮአብ ሩጽ። ወሮጸ አኪማኦስ ፍኖተ ኬርቃ ወተዐደዎ ለኩሲ። ወዳዊትሰ ይነብር ማእከለ ክልኤቱ ኆኅት ወዐርገ ኀበ ናሕስ ዘይሬኢ ኀበ ዲበ ተድባበ ዴዴ ወአልዐለ ዐይኖ ወርእየ ወናሁ ብእሲ ባሕቲቱ ይረውጽ ቅድሜሁ። ወጸርሐ ውእቱ ዘይሬኢ ወአይድዖ ለንጉሥ። ወይቤሎ ንጉሥ እመሰ ባሕቲቱ ውእቱ ቦ ዜና ምስሌሁ ወይረውጽ። ወእንዘ ይረውጽ ቀርበ ወዓዲ ርእየ ውእቱ ዘይሔውጽ ካልአ ብእሴ ዘይረውጽ። ወጸርሐ ውእቱ ዘይሔውጽ እመልዕልተ ዴዴ ወናሁ ይቤ ካልእ ብእሲ ይረውጽ ባሕቲቱ። ወይቤ ንጉሥ ወዝንቱኒ ዜናዊ መጽአ። ወይቤ ውእቱ ዘይሔውጽ አንሰ እሬኢ ሩጸቶ ለቀዳማዊ ከመ ሩጸተ አኪማኦስ ወልደ ሳዶቅ። ወይቤ ንጉሥ ቡሩክ ብእሲ ውእቱ ወበእንተ ዜና ሠናይ ይመጽእ። ወጸርሐ አኪማኦስ ወይቤሎ ለንጉሥ ሰላም ለከ። ወሰገደ ሎቱ ለንጉሥ በገጹ ውስተ ምድር ወይቤሎ ይትባረክ እግዚአብሔር አምላክከ ዘዐጸዎሙ ለዕደው እለ አንሥኡ እደዊሆሙ ላዕለ እግዚእየ ንጉሥ። ወይቤሎ ንጉሥ ዳኅኑኑ ወልድየ አቤሴሎም። ወይቤሎ አኪማኦስ ርኢኩ ብዙኀ ሰብአ እንዘ ይፌኑ ገብርከ ኢዮአብ ወገብርከሰ ኢያእመረ ምንተ ኮነ በህየ። ወይቤሎ ንጉሥ ሑር ወቁም ዝየ። ወተግኅሠ ወቆመ። ወበጽሐ ኩሲ ወይቤሎ ለንጉሥ ይዜንዎ ለእግዚእየ ንጉሥ ከመ ፈትሐ ሎቱ እግዚአብሔር በዛቲ ዕለት እምእደ ኵሎሙ እለ ይትነሥኡ ላዕሌሁ። ወይቤሎ ንጉሥ ለኩሲ ዳኅንኑ ወልድየ አቤሴሎም። ወይቤሎ ኩሲ ከመ ወልድከሰ አቤሴሎም ለይኩኑ ጸላእቱ ለእግዚእየ ንጉሥ ወኵሎሙ እለ ይትነሥኡ ላዕሌሁ በእኪት። ወደንገፀ ንጉሥ ወዐርገ ውስተ ጽርሑ ዘመልዕልተ ዴዴ ወበከየ ወከመዝ ይብል እንዘ የሐውር ወልድየ አቤሴሎም ወልድየ አቤሴሎም መኑ እምረሰየኒ ሊተ ከመ አነ እሙት ህየንቴከ ወአነ ቤዛከ ለእኩን ወልድየ አቤሴሎም።